ວ້າຍ ສະຫວັດດີທຸກຄົນ ສະຫວັດດີພີ່ນ້ອງຊາວໄທໝົດທຸກຄົນ ທ່າມກາງອາກາດທີ່ແບບຮ້ອນຕັບແຕກ ຮ້ອນອົບເອົ້າ ຮ້ອນຈົນໄມ່ມີທີ່ໄຫນປຽບໄດ້ແລ້ວທຸກຄົນ. ຢູ່ເມືອງລາວຮ້ອນຊະເຫຼືອເກີນ ວັນໆ 35 36 ອົງສາ ຮ້ອນສຸດໆ ທຸກຄົນ ໃຈຈະຂາດ. ອະໄລກໍປ່ຽນໄປໝົດນະ ໂລກຂອງເຮົາໃນສະໄໝນີ້ທຸກຄົນ ຍຸກນີ້. ຢູ່ເມືອງໄທອາກາດເທົ່າໃດທຸກຄົນ ອຸນຫະພູມເປັນຍັງໄງ ກໍຢ່າລືມບອກບ່າວພິມແດ່ເດີ ຄອມເມັນບອກກັນໄດ້ທຸກຄົນ ພູດຄຸຍກັນຢູ່ທີ່ຄອມເມັນກໍແລ້ວກັນນະ. ເວົ້າເລື່ອງຂອງໂຮງຈັກໂຮງງານທຸກຄົນ ກັບໂຮງງານທີ່ວ່າເປັນໂຮງງານໃຫຍ່ມາກໆ ມີເກືອບທົ່ວປະເທດໄທ ນັ້ນກໍຄືໂຮງງານປູນທຸກຄົນ. ເປັນໂຮງງານທີ່ບ່າວພິມເພິ່ງໄດ້ເຄີຍເຫັນຄລິບມາວ່າ ບໍ່ຄິດເລີຍວ່າມັນຈະໃຫຍ່ໂຕມະໂຫລານຂະໜາດນີ້. ຜ່ານມາກໍເອົາໂຮງກັ່ນນ້ຳມັນຢູ່ທີ່ເມືອງໄທໃຫ້ດູແລ້ວ. ນ້ຳມັນຕອນນີ້ກໍຖ້າຈະພູດເຖິງກໍຍັງນະ ຫຼາຍປະເທດຄິດໜັກເລີຍກ່ຽວກັບລາຄານ້ຳມົງນ້ຳມັນກັບນ້ຳມັນທີ່ຈະມາໃຊ້ໃນແຕ່ລະວັນ ກໍເລີ່ມໝົດລົງໝົດລົງທຸກຄົນ. ດຽວເຮົາໄປດູຄລິບກັນທຸກຄົນ ກັບໂຮງງານປູນຢູ່ທີ່ເມືອງໄທ ມີກີ່ທີ່ ມີກີ່ແຫ່ງ ເຍອະມາກໆ ທຸກຄົນ. ໄປ ນີ້ຄືໂຮງປູນ ສວຍມາກ ແລ້ວກໍໃຫຍ່ມາກທຸກຄົນ. ນີ້ເຂົາບອກວ່າຢູ່ໃນສະລະບູລີ ສະລະບູລີ. ຖ້າພິມອ່ານຊື່ຈັງຫວັດຜິດ ຂໍໂທດຂໍອະໄພຫຼາຍໆ ທຸກຄົນ. ໃຫຍ່ແຮງ. ມາດູດ້ານໃນທຸກຄົນ ນີ້ຄືຄລິບດ້ານໃນທີ່ວ່າຄົນທີ່ວ່າເຂົາທຳງານ ແລະ ເຂົາຖ່າຍໃຫ້ດູທຸກຄົນວ່າ ໂອ້ໂຫ ຄວາມໃຫຍ່ໂຕມະໂຫລານຂອງໂຮງງານປູນຢູ່ທີ່ເມືອງໄທ ເປັນຍັງໄງທຸກຄົນ. ກະແບບນີ້ເລີຍ ມັນໃຫຍ່ຈິງໆ ທຸກຄົນ ໃຫຍ່ມາກ ພື້ນທີ່ມະຫາສານ ຢູ່ທ່າມກາງຫຸບເຂົານະ. ເພາະວ່າການຜະລິດປູນນີ້ກະທີ່ບ່າວພິມເຄີຍຮູ້ມາ ຢູ່ທີ່ບ້ານຂອງບ່າວພິມກໍມີນະ ແຕ່ວ່າອາດຈະເປັນໂຮງງານມາຈາກຈີນ ທີ່ວ່າເຂົ້າມາຕັ້ງຖານໂຮງງານຢູ່ທີ່ນີ້. ມັນຈະມີ ຄ່ອນຂ້າງທີ່ຈະມີຝຸ່ນເຍອະ ຝຸ່ນຂອງເສດປູນນະ ທີ່ກະຈຸຍກະຈາຍທຸກຄົນ. ໂດຍລອບກໍຈະເປັນແບບສີຂາວເຕັມໄປໝົດ. ແຕ່ທີ່ບ່າວພິມຢາກໃຫ້ເບິ່ງກໍຄືມັນເປັນໂຮງງານທີ່ວ່າໃຫຍ່ມາກທຸກຄົນ. ຄົນທີ່ທຳງານຢູ່ທີ່ນັ້ນກໍຫຼາຍພັນຊີວິດນະ ໃຫຍ່ມາກ. ໃຫ້ທຸກຄົນສັງເກດດີໆວ່າຄລິບທີ່ບ່າວພິມມາໃຫ້ດູນີ້ ທີ່ທຸກຄົນໄດ້ເຫັນນີ້ກໍຄື ຈະມີຫຼາຍທີ່ກັນເລີຍຢູ່ທີ່ເມືອງໄທ. ບ່າວພິມຫາກກໍຮູ້ວ່າມີເຍອະມາກ ຄິດວ່າມີແຄ່ໂຮງງານປູນແຄ່ທີ່ດຽວ. ແລ້ວກໍຈະພາທຸກຄົນໄປດູສະຖານທີ່ຈຸດທີ່ວ່າເຂົາມີການຂຸດເຈາະເອົາປູນແບບສົດໆ ຫັ້ນນະທຸກຄົນ ຢູ່ຕາມຫີນຕາມຈຸດທີ່ວ່າມັນມີເສດ ມີ ເຂົາເອີ້ນວ່າຫຍັງນະ ມີຄ້າຍໆກັບແຫຼ່ງຂອງມັນຫັ້ນນະ ແຫຼ່ງຂອງປູນນີ້. ມາອີກຕື່ມທີ່ໜຶ່ງທຸກຄົນ ຈຳຊື່ບໍ່ໄດ້ ເພາະວ່າມີເຍອະມາກ ຢູ່ທີ່ເມືອງໄທກັບໂຮງງານຜະລິດປູນ. ໂຕນີ້ເຂົາບອກວ່າຢູ່ທົ່ງສົງນະ ທົ່ງສົງທຸກຄົນ ທົ່ງສົງ ຢູ່ທົ່ງສົງ ປະມານນີ້ແຫຼະ. ໂອ້ຍ ໃຫຍ່ແຮງພີ່ນ້ອງ ແຕ່ລະທີ່ ປູນກໍຄືເປັນປູນແບບຜະລິດເປັນປູນຊີເມັນໃຊ່ໄໝທຸກຄົນ ແບບເປັນຄອນກຣີດເປັນຫຍັງຫັ້ນບໍ່ ທີ່ວ່າເຮົາມາເທເປັນຄອນກຣີດ ປະມານນີ້ໃຊ່ໄໝ ຄຳວ່າປູນ. ເພາະວ່າບ້ານຂອງບ່າວພິມກໍລຽກແບບນັ້ນນະ ກໍຄືປູນ ປູນກໍຄືເອົາມາປະສົມໃສ່ກັບຊາຍ ແລ້ວກໍມາກໍ່ບ້ານ ມາກໍ່ກຳແພງ ມາທຳຖະໜົນ ປະມານນີ້ນະ. ແຕ່ວ່າບໍ່ຮູ້ວ່າເມືອງໄທນີ້ ຄຳວ່າປູນນີ້ເອົາມາໃຊ້ທຳອະໄລໄດ້ບ້າງທຸກຄົນ ຫຼືວ່າເໝືອນກັນ. ນີ້ ວິວທິວທັດກໍສວຍງາມບໍ່ແພ້ກັນເລີຍທຸກຄົນ. ດ້ານຂ້າງກໍຍັງຮັກສາຄວາມເປັນທຳມະຊາດໄດ້ດີເລີຍ. ບາງຈຸດກໍສະອາດສະອ້າງ ເພາະວ່າຝຸ່ນກໍບໍ່ຄ່ອຍມີ. ບາງໂຮງງານ ໂອ້ໂຫ ຝຸ່ນກໍຄ່ອນຂ້າງຈະເຍອະທຸກຄົນ. ມັນກໍເປັນເລື່ອງປົກກະຕິແຫຼະ ເພາະວ່າມັນສະກັດອອກມາຈາກຫີນຈາກຫຍັງນະທຸກຄົນ ເປັນເຊື້ອຂອງປູນທີ່ວ່າມາປະສົມ ຈະນຳເຂົ້າມາຈາກຕ່າງປະເທດນີ້. ນີ້ເລີຍທຸກຄົນ ບໍ່ແມ່ນນຳເຂົ້າຈາກຕ່າງປະເທດ ນຳເຂົ້າມາຈາກເມືອງໄທນັ້ນແຫຼະ. ບ່າວພິມຂໍໂທດຂໍອະໄພຫຼາຍທຸກຄົນ ພູດຜິດ. ນີ້ເລີຍຄືຈຸດທີ່ວ່າເຂົາຂຸດນະທຸກຄົນ. ໂອ້ໂຫ ເຈາະເຂົ້າໄປແບບເປັນເສດ ເປັນຜົງປູນຂຶ້ນມາແບບນີ້ເລີຍທຸກຄົນ ເປັນຂຸມ ເປັນຂຸມ ເປັນຂຸມນະ ເພາະວ່າມັນຈະມີທໍ່ເຈາະເໝືອນກັບທໍ່ເຈາະນ້ຳບາດານ ທີ່ບ່າວພິມໄດ້ເຫັນ. ດຽວທຸກຄົນຈະເຫັນຄລິບຖັດໄປກັບທໍ່ເຈາະທຸກຄົນ. ຫາກໍຮູ້ວ່າເຂົາທຳແບບນີ້ນະທຸກຄົນ. ນີ້ເຄື່ອງເຈາະທຸກຄົນ ເຫັນບໍ່? ຈະມີເຄື່ອງເຈາະແລ້ວກໍດູດ ດູດຂຶ້ນ ເຫັນແວບໆເມື່ອກີ້ນະ ກວ້າງ ກວ້າງ ກວ້າງໃຫຍ່ໂຕເລີຍທຸກຄົນ ມະໂຫລານນະ. ສະຖານທີ່ທີ່ມີການຂຸດເອົາແຫຼ່ງປູນໄປເຂົ້າໂຮງງານຢູ່ທີ່ເມືອງໄທ ໃຫຍ່ມາກທຸກຄົນ. ໜ້າຈະເປັນແບບທັງພູເຂົາເລີຍແຫຼະນະ ທີ່ດູມານີ້ ເພາະວ່າເຂົາຈະຂຸດລົງເປັນເໝືອນກັບຊັ້ນຂອງຂັ້ນໄດບັນໄດນະທຸກຄົນ. ນີ້ຄືຈຸດທີ່ວ່າມີການຂຸດເອົາປູນໄປເຂົ້າໂຮງງານທຸກຄົນ ຢູ່ທີ່ເມືອງໄທ. ມາດູອີກຕື່ມແຫ່ງໜຶ່ງທຸກຄົນ ສະຖານທີ່ໜຶ່ງ ໂຮງງານປູນ ຕ້ອງວ່າປູນ ໂຮງງານປູນຂອງເມືອງໄທ ມີຫຼາຍຈັງຫວັດເລີຍທຸກຄົນ ມີຢູ່ນະຄອນສີທຳມະລາດບໍ ທີ່ວ່າພິມຮູ້ມານະ ແລ້ວກະຢູ່ທຸ່ງສົງ ທຸ່ງສົງນີ້ບໍ່ຮູ້ວ່າຢູ່ຈັງຫວັດໃດທຸກຄົນ ແລ້ວກະມີຢູ່ສະລະບູລີ ອະໄລນະ ເຂົາເອີ້ນວ່າເມືອງຍັກບໍ ເມືອງຍັກໃຫຍ່ຫຍັງປະມານນີ້ນະ. ຖືວ່າມີຫຼາຍແຫ່ງຫຼາຍທີ່ກັນເລີຍ ແຕ່ລະທີ່ກໍບໍ່ແພ້ກັນນະ ຄວາມໃຫຍ່ໂຕນີ້ທຸກຄົນ. ດູຈາກພາບມຸມສູງນີ້ເລີຍ ວ່າໂຮງງານຜະລິດປູນຂອງເມືອງໄທ. ໂອ້ໂຫ ພີ່ນ້ອງ ແຕ່ວ່າສັງເກດວ່າ ຄົນທີ່ໄປທຳງານນີ້ ໂອ້ໂຫ ມີຊຸດປ້ອງກັນເຍອະເລີຍນະທຸກຄົນ ເພາະວ່າມັນອາດຈະມີຝຸ່ນຈາກເສດປູນເສດອະໄລທີ່ແບບມັນກະຈຸຍກະຈາຍໃນແຕ່ລະວັນ ອາດຈະສູບດົມເຂົ້າໄປ ອາດຈະເປັນອັນຕະລາຍນະທຸກຄົນ. ກໍເລີຍມີເຄື່ອງເຊບຕີ້ ໂດຍສະເພາະກໍແມ່ນພະນັກງານຫັ້ນແຫຼະ ຄົນງານທີ່ເຂົາທຳງານຫັ້ນນະ ແຕ່ລະຄົນກໍຖືວ່າຮັກສາຕົວເອງໄດ້ດີນະ. ແຕ່ກະນີ້ທຸກຄົນ ດ້ານພື້ນກໍຖືວ່າ ໂອ້ໂຫ ເຍອະມາກ ເສດປູນກະຈຸຍກະຈາຍ. ແລ້ວກໍຕໍ່ມາກໍເປັນເລື່ອງຂອງໂຄງສ້າງນະ ຈະເປັນໂຄງສ້າງເຫຼັກທັງໝົດເລີຍ. ມັນຄ້າຍໆກັບໂຮງກັ່ນນະທຸກຄົນ ຄ້າຍໆກັບໂຮງກັ່ນນ້ຳມັນຢູ່ທີ່ເມືອງໄທຫັ້ນແຫຼະ. ນີ້ ຈະໃຊ້ໂຄງເຫຼັກ ໂຄງເຫຼັກທັງສິ້ນທັງໝົດ. ໂອ້ ທຸກຄົນ ອັນນີ້ກໍຖືວ່າໃຫຍ່ແຮງນະ ແຕ່ລະທີ່. ໂອ້ ພີ່ນ້ອງ ທີ່ບ່າວພິມເອົາມາໃຫ້ດູນີ້ ບ່າວພິມໄປດູຂໍ້ມູນຂອງຄລິບມາ ກໍມີສັກປະມານສັກສີ່ແຫ່ງນີ້ແຫຼະ ທີ່ຢູ່ໃນຄລິບ ຫຼື ຫ້າແຫ່ງນີ້ແຫຼະ ບໍ່ເກີນນີ້. ແຕ່ວ່າຈຳຊື່ບໍ່ໄດ້ສອງບ່ອນ ສອງທີ່ນະທຸກຄົນ. ນີ້ ສວຍມາກແຕ່ລະທີ່ ໃຫຍ່ມາກທຸກຄົນ. ທຸກຄົນສັງເກດບໍ່ວ່າຈະບໍ່ຄ່ອຍເຫັນຄົນງານເດີນຜ່ານໄປຜ່ານມາຢູ່ດ້ານລ່າງນະທຸກຄົນ ແລ້ວກໍບໍ່ຄ່ອຍເຫັນລົດຍົນວິ່ງໄປວິ່ງມາ ເພາະວ່າອັນນີ້ອາດຈະເປັນອີກຕື່ມວິທີໜຶ່ງໃນການດູແລຮັກສາເລື່ອງຂອງຮ່າງກາຍ ຫຼືວ່າການດູດ ການດົມກິ່ນຂອງເສດຂອງປູນຂອງຫຍັງນະ ເຂົ້າໄປໃນປອດ ອາດຈະໃຫ້ພະນັກງານເຂົາຢູ່ໃນທີ່ປອດໄພ ຕາມທີ່ບ່າວພິມເຂົ້າໃຈນະ. ນີ້ ດູຈາກມຸມດ້ານນອກທຸກຄົນ ໂອ້ໂຫ ໃຫຍ່ມາກພີ່ນ້ອງ ໃຫຍ່ມາກແຕ່ລະທີ່ ປະມານສີ່ຫ້າທີ່ນີ້ແຫຼະ ທີ່ເອົາມາໃຫ້ດູທຸກຄົນ. ມີໃຜໄດ້ເຄີຍໄປເຫັນແລ້ວທຸກຄົນ ມີ FC ຄົນໃດທີ່ແບບເຄີຍເດີນທາງຜ່ານເຂົ້າໄປຈຸດທີ່ບ່າວພິມມາໃຫ້ດູ ແລ້ວກະມີ FC ທ່ານໃດທີ່ແບບເຄີຍຂັບລົດຜ່ານແບບນີ້ເລີຍທຸກຄົນ ເຫັນບໍ່? ອັນນີ້ເຂົາຖ່າຍຈາກຖະໜົນນະທຸກຄົນ ເຂົ້າໄປ ເພາະວ່າມັນຕິດຖະໜົນເລີຍ. ເປັນການສ້າງໂຮງງານທີ່ແບບໂຄດໃຫຍ່ ແລ້ວກະຢູ່ຕິດຂ້າງທາງ ຂ້າງຖະໜົນນະທຸກຄົນ. ຫຼາຍຄົນກໍມີການຖ່າຍເກັບໄວ້ເວລາເດີນທາງຜ່ານໄປທຸກຄົນ. ນີ້ ໂອ້ ເໝືອນກັບຢູ່ໃນແບບຫຸ່ນຍົນເລີຍທຸກຄົນ Transformer ເໝືອນກັບສະຖານທີ່ແບບເຂົາສະແດງໜັງຫັ້ນນະ. ໂອ້ໂຫ ພີ່ນ້ອງ ໂຄດວ້າວເລີຍ. ນີ້ ອັນນີ້ກໍໜ້າຈະແມ່ນຈຸດທີ່ບ່າວພິມໃຫ້ດູຊ່ວງຕົ້ນໆຄລິບນະທຸກຄົນ ເປັນທຸ່ງສົງ ເພາະວ່າມັນຈະມີຫຼາຍມຸມ ບາງຄລິບກໍມີຫຼາຍມຸມສະຫຼັບກັນໃຫ້ດູທຸກຄົນ. ແຕ່ວ່າບ່າວພິມວ່າສັງເກດວ່າຮັກສາຕົ້ນໄມ້ທຳມະຊາດຍັງໄດ້ປົກກະຕິນະທຸກຄົນ ຖືວ່າບໍ່ໄດ້ທຳຮ້າຍທຳມະຊາດເລີຍ. ມາດູຕື່ມທີໜຶ່ງທຸກຄົນ. ອັນນີ້ກໍບໍ່ຮູ້ວ່າຍົກຫຍັງຂຶ້ນນະ ໃຊ້ເຄນຂະໜາດມະຫຶມາ ເຄນຍັກກັນເລີຍ ຍົກແທ່ງເຫຼັກອະໄລສັກຢ່າງແຫຼະ ຢູ່ດ້ານບົນນູ້ນ ສູງມາກພີ່ນ້ອງ ສູງຈິງໆພຸ້ນ. ນີ້ຄືໂຮງງານປູນຢູ່ທີ່ເມືອງໄທ. ບໍ່ເຄີຍທຳຄລິບໃຫ້ດູທຸກຄົນ ຂໍທຳກໍແລ້ວກັນ. ເລື່ອງໂຮງງານອຸດສາຫະກຳທີ່ເມືອງໄທນີ້ກໍຖືວ່າເປັນອັນດັບຕົ້ນໆຂອງເອເຊຍ ຂອງອາຊຽນຢູ່ແລ້ວນະ. ບໍ່ວ່າຈະເປັນໂຮງກັ່ນນ້ຳມັນ ກໍເປັນໂຮງກັ່ນຂະໜາດໃຫຍ່ ສອງສາມແຫ່ງກັນເລີຍ. ແລະນີ້ກໍເປັນໂຮງຜະລິດປູນ ບໍ່ຮູ້ວ່າແຕ່ລະວັນນີ້ໄດ້ກີ່ໂຕນກີ່ຕັນຂອງປູນທີ່ວ່າຜະລິດອອກມາທຸກຄົນ. ມາ ປິດທ້າຍດ້ວຍພາບຂັບລົດຢູ່ບົນທາງດ່ວນບໍ ວິ່ງໄປເລີຍທຸກຄົນ. ໜ້າຈະແມ່ນມໍເຕີເວ ຫຼື ທາງດ່ວນນີ້ແຫຼະ. ນີ້ ສວຍມາກ ມຸມສູງທຸກຄົນ. ແຕ່ວ່າບ່າວພິມດູກໍບໍ່ໄດ້ມີຄວັນອະໄລເຍອະແຍະນະທຸກຄົນ ຄ້າຍໆແບບຄວັນພິດຄວັນຫຍັງຫັ້ນນະ ອອກຈາກໂຮງງານກໍບໍ່ຄ່ອຍມີ. ສັງເກດເລີຍວ່າຈະມີພຽງແຄ່ນິດດຽວທີ່ເຫັນພໍເປັນ ນີ້ ລາງໆເງົາດຳໆນັ້ນນະທຸກຄົນ. ຢ່າລືມ ຜູ້ໃດເຄີຍເຫັນແລ້ວຄອມເມັນກັນມາທຸກຄົນ ແລ້ວກະບອກບ່າວພິມກໍໄດ້ນະ ວ່າເຄີຍຂັບລົດຜ່ານ ຫຼືວ່າມີ FC ທ່ານໃດເຄີຍທຳງານຢູ່ທີ່ນັ້ນ ໄດ້ດູຄລິບຂອງບ່າວພິມ ກໍບອກບ່າວພິມກັນໄດ້ທຸກຄົນ ວ່າແຕ່ລະທີ່ທີ່ມາດູນີ້ມີທີ່ໃດບ້າງ ຢູ່ຈັງຫວັດໃດບ້າງ. ນະທຸກຄົນ ຖ່າຍຄລິບໄປກໍຍັງນຶກເຖິງເລື່ອງສະພາບອາກາດຢູ່ທຸກຄົນ. ຊ່ວງນີ້ກໍອາກາດຮ້ອນ ອາກາດຮ້ອນ ກໍຢູ່ເມືອງໄທກໍ ໃກ້ສົງການແລ້ວ ບ້ານບ່າວພິມກໍໃກ້ສົງການກັນແລ້ວ ອາທິດໜ້າ ສັບດາໜ້ານີ້ແລ້ວທຸກຄົນ. ຈັ່ງໃດກໍໃຫ້ວາງແຜນການໄປຫຼິ້ນໄປທ່ຽວກໍໃຫ້ລະມັດລະວັງ ໂດຍສະເພາະກໍແມ່ນເລື່ອງຂອງການສູດດົມອາກາດນີ້ແຫຼະ. ຊ່ວງນີ້ກໍມີຄວັນພິດເຍອະ ຜູ້ໃດກໍຕ້ອງໄດ້ດູແລຕົວເອງນະທຸກຄົນ. ຂອບຄຸນຫຼາຍໆທຸກຄົນກັບຄລິບມື້ນີ້ ໄດ້ດູນຳກັນ ໄດ້ດູກັບບ່າວພິມ ພະຍາຍາມເອົາຄລິບມາໃຫ້ດູ ຄລິບໃໝ່ໆ ສວຍໆ ແລ້ວກໍສະຖານທີ່ໃໝ່ໆນະທຸກຄົນ. ຂອບຄຸນຫຼາຍໆເດີພີ່ນ້ອງ.